ሰላመቼ ዲብ ቀድም እግል ለሰዓት ለዱሉይ ለሀላ አኽባር እግል እቅረአኩም ቱ። ከዲብ አርእስ ለአኽባር። ክርን ገቢል ኤርትርያ 40 ሰነት ተእሲሰ ዐየደት። ፊራሮ ዐመልየት ቅርሐት ዕንታት ዲብ እቅሊም ግብለት በሐር ቀያሕ ገብአ። ወራታት ዲፕሎማስየት ገቢል ልተላለ ሀላ። ጄሽ ኒጀር 290 አንፋር ቦኮ ሐራም ቀትላ። ሩስያ ዐስከርያይ ሒለታ እግል ተአደቅብ ከድም ህሌት። ዲብ ፊሊፒንስ ዝላም ዐገብ ዝያድ 90 ነፈር ቀትለት። ክርን ገቢል ኤርትርያ 40 ሰነት ተእሲሰ ዐየደት። ዮም 30 የናይር ዲብ ሐረት ውዛረት እዕላም ቃዐት ሀገር ሚድያ ዲበ ለገብአት ዓደት፣ ሙአሰሰት ወሐዳይስ አንፋር ክምሰልሁመ መተንስየት ሓድራም ዐለው። ሙዲር ዓም ቅስም ሬድዮ አሰይድ ግርማይ በርሄ ዲበ ለቀደመየ ከሊመት፣ ሬድዮ ክርን ገቢል ዲብ እሊ ናይ 40 ሰነት ክድመተ፣ ምስል ኩሉ መታክል እግል መተንስየተ ናይ አማን ሐብረ ዲብ ተሀይብ፣ ዲብ ዐወቶት ንዳል ወጠን፣ መሕበራይ ዐድል፣ ዲብ ምደት ደረጀት ዓዳት ወፋህም ስያሰት ሸዐብ እንደ ወቀለት፣ መሻረከቱ ዲብ ወቀሎት ክምሰልሁመ እበ መቅርሕ ቃና ዲብ ሐቲ ሩእየት ወሀደፍ ለለአበጽሕ አዋይን እት ባሰሮት ዐቢ ወመሰል ሰኔት ላቱ ወቀይ ክምሰል አውቄት ሸርሐ። ክርን ገቢል ዲብ እለ መርሐለት እለ፣ ክርንተ እብ ገበይ ዘበናይ ቴክኖሎጂ ዲብ ለፈይሐ ክፋላት ዐለም ዲብ ሀለ ገቢል እግል ተአብጽሕ ቃድረት ክምሰል ህሌት ለአሸረ ሰይድ ግርማይ፣ ለምን ተእሲስ አስክ እላ ደረጀት እላ እግል ትብጻሕ እብ መትሰባል ለከድመው ወከድሞ ለህለው ኩሎም ሐቆለ ሐመዳ፣ እብ ፍንቱይ ሽባን አንፋራ እግለ ሔሰት ፍገሪት እበ ትደቀበት ገበይ እግል ልሽቀው አትፋቀዳ። ዲበ መናሰበት፣ እብ መናሰበት ዝክረት 40 ሰነት መትአሳስ ክርን ገቢል ኤርትርያ ለትዳሌት መጀለት እግል ሙሽተርከት ትትወዛዕ ዲብ ህሌት፣ ዝክረያት መተንስየት ክርን ገቢል ኤርትርያ ቀርባ። ዲብ ሄለል የናየር ሰነት 1979 ዲብ ፋሕ ሳሕል ለተአሰሰት ክርን ገቢል ኤርትርያ፣ እብ ስዕ ሉቃት ቆምያትነ በህለት ናራ፣ ሳሆ፣ ብሌን፣ ትግርኛ፣ ዐፈር፣ ኩናማ፣ ትግራይት፣ ሕዳርብ ወዐረብ ክድመት ተሀይብ። ፈርዕ ውዛረት ዓፍየት እቅሊም ግብለት በሐር ቀያሕ ዲብ ኩሉ ለእቅሊም ፊራሮ ዐመልየት ዕንታት ወዳ። ሐኪም ዕንታት ሻብ ገብረ ሀይለ ሚካኤል እብ ሰበት ለፊራሮ እግል ኤሪና ዲበ ለሀበየ ሐብሬ ቀደም እላ እግል 300 መሻክል ዕንታት ለዐለ እሎም አንፋር መርመረ ክምሰል ገብአት እግሎም፣ እግል 170 ምኖም ህዬ ስርግልት ዐመልየት ክምሰል ገብአት እሎም ሸርሐ። ለዲብ ረዪም ድዋራት ለነብሮ መትነፈዐት ጀላብ እግል ልግብኦ፣ እበ ፈግረ በርናምጅ እብ ደረጀት እቅሊም አራዕታ፣ ዲብ እስብዳልየት ጥይዖ፣ እብ ደረጀት ሙዴርየት ምግብ ደንካልያ፣ ዲብ እስብዳልየት ዐዲ፣ ዲብ ሙዴርየት ግብለት ደንካልያ ወዐሰብ እግል ለነብሮ የኒ፣ ዲብ መዲነት ዐሰብ መርመራታት ወዐመልያት ክምሰል ገብአ ወፍገሪት ሰኔት ክምሰል ዐለት እሉ፣ ሻብ ገብረ እብ ተውሳክ ሐበረ። ቀርሐት ዕንታት እብ ሰበብ ዕምር ለመጽእ ምንማቱ፣ ጮርሕ በሐር ወጸሓይ ዲብ ዕንታት ለከልቁ መሻክልመ ቀሊል ክምሰል ኢኮን፣ እብ ሰበቡ ሳድፍ ክምሰል ሀለ ህዬኒ እንደ አሸረ፣ ዲብ ወክድ መርመራ ረክስ ዕንታት ወጨቅጥ ለትረአዮም ደወ ክምሰል ልትሀየብ አፍሀመ። ሻብ ገብረ ዲብ ደንጎባ፣ እብ ዶል-ዶሉ ለወድዉ ዐመልያት ዕንታት ወጠንያይ በርናምጅ መዳፍዐት ዐወር፣ ዲብ ሰርገሎት ስዳይት ዐባይ ክምሰል ቡ እንደ አሸረ፣ ዲብ ሙስተቅበልመ ሕድ ለሸብህ ፊራሮ እግል ሊደው ክምሰልቶም ወደሐ። ዲብ ሆላንድ ወጅምሁርየት ግብለት ሱዳን ለነብሮ ኤርትርይን እብ ጀህት ጀህቶም ወጠንያይ በራምጃት እግል አደቀቦት ለአመመ ወራታት ዲፕሎማስየት ገቢል ሰርገለው። እብ አሳስ ለበጽሐተነ ሐብረ ሰፊር ኤርትርያ እት እትሓድ ኤውሮፓ ሰይድ ነጋሲ ካሳ፣ ዲብ ዮም 30 ዲሰምበር እግል ኤርትርይን ስካን ሆላንድ ዲብ ሓድረት ሓለት ወጠን እለ መርሐለት እለ ለትጠልበ መስኡልየት መዋጥኒን ለረከዛ ሰሚናር ወዳ። መንጠቀትና አትየት እተ ህሌት መርሐለት ሐዳስ ሰላም ወተዓውን፣ ኤርትርያ ዶር ምህም ለአግዴት እቱ ወዐውል ለደፍዐት እቱ ተጠውራት ቱ ለቤለ ሰፊር ነጋሲ፣ ለሔሰት መስኩበት ወዐቦት እቅትሳድ እግል ልትረከብ፣ ዲብ ለገብእ ጸገም ለልትሐመድ ዶር ክምሰል አግዴት እንደ ሐበረ፣ ዲብ ክል አካን ለሀላ ጃልያት ኤርትርያ መትነዛሙ እንደ አደቀበ፣ ዲብ በራምጃት ዐማር ወመዳፍዐት ዐማር እግል ልትዐንደቅ አትፋቀዳ። ዲብለ መናሰበት፣ ዲብ መደት ንዳል ክፋሕ ሙሰለሕ፣ ዲብ ቀደይ ወጠን፣ ሙዋጥኒን ዲብ ነዘሞት ወረበዮት ዶር ዛይደት ለወደያ መሓብር ሸዐብ፣ ሸሃደት ስሙድ ወመዳፍዐት ምን ሰፊር ነጋሲ ካሳ ከበተያ። እብ ጀህት ብዕደት፣ መትነዛም አዋልድ አንሳት ኤርትርያ ፈርዕ ጅምሁርየት ግብለት ሱዳን ዲብ ዮም 29 ዲሰምበር ካልኣይ ሙእተመሩ ሰርገላ። ሰፊር ኤርትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተክለሚካኤል ዲባ ለቀደመያ ከሊመት፣ እግል መሻረከት ዛይደት አዋልድ አንሳት ዲብ ዐውቴ ቀደይ ወጠን እንደ አሸራ፣ ዲብ አቲት ለህሌት መርሐለት ሐዳስ ዝያድ ዐውቴ እግል ትትረከብ፣ መትነዛም መሕበር አዋልድ አንሳት ኤርትርያ ወመሻረከቱ እግል ትዕቤ መስኢት ክምሰል ገብእ እቱ አፍሀማ። ረኢሰት ናይለ መሕበር አሰይደ ልኡላ ተስፋህይወት እብ ጀህታ፣ ጌማም ናይለ ትሰርገላ ወራታት ሐቆለ ቀደመት፣ ሀደፍ ለሙእተመር ሐዋን ጀዋንብካ እንደ አሌሌከ፣ እግል ሔሰ ወቀይ መትዐንዳቅ ክምሰልቱ እንደ አሸረት፣ መዳሊት አንፋር እግል ሔሰ ወቀይ አከደት። ዲብለ ሙእተመር እግለ ፈርዕ ለትመረሕ 16 አንፋር መመቅርሓይት ለጅነት ሐዳስ ተሐሬት። እሊ ክእነ ዲብ እንቱ፣ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ደውለት፣ ዲብ ዮም 30 ዲሰምበር እግል ሰላም ወመስኩበት ወመሻረከት መንጠቀት ምፍጋር ጸሓይ አፍሪቅያ እበ ትብል ስቅራት ካልኣይ ሙእተመሩ ወዳ። ረኢስ ጃልየት ኤርትርይን ስካን ጁባ አሰይድ ሀብቶም ዘርኡ ዲባ ለቀደመያ ከሊመት፣ መትነዛም ሽባን ጀብሀት ሸዕብየት እግል ዲሞቅራጥየት ወዐዳለት፣ ፈዛዐት ሽባን ዲብ ወጠን ወሙጅተማዕ ቅየም እብ ትሉሉይ እግል ረሸዶት እበ ለትደቀበት እግል ልትከደም መስኢት ክምሰል ገብእ እንደ አሸረ፣ አስክ እለ ስጅልት ለህሌት ፍገሪት ሐመዳ። ዲብለ ሙእተመር ተቅሪር ወራታት ናይለ መትነዛም ቀርብ ዲብ ሀላ፣ 23 አንፋር ለጅነት ሐዳሴ ተሐሬት። ዲብ ሙዲርየት አቁርደት እት መሕበር እንደ ትከምከመው፣ ዲብ ተዋብ ሐ ሐሊብ ለትፈረረው ሐረስቶት፣ ጠለብ ሐሊብ ድዋራቶም እግል ለአትምሞ ሸቁ ክምሰል ህለው ሸርሐው። ህቶም እግል ኤሪና ዲበ ለሀበወ ሐብሬ፣ ድዋራቶም እግል ተዋብ ንዋይ እብ ዓመት ሐ ሐሊብ እግል ትበት ህዬ እብ ፍንቱይ ውጡይ ክምሰልቱ እንደ ሐበረው፣ ወድዉ ለህለው አክደር ዐሉፍ ንዋይ እበ ዐለት ከረም ሰኔት ለትረከበ ካፊ ሰዐር ወጀዶት ሐሊብ እግል አድመኖት እትለ ወድዉ ጸገም ዶሮም ለአገዱ ክምሰል ህለው አፍሀመው። ምን መመቅርሐት መሕበር አሰይድ አቡ ሐሰን እድሪስ፣ መሕበሮም 637 አንፋር ክምሰል ከምክም ወዝያድ 4700 ሐ ሐሊብ ክምሰል ቡ እንደ ሐበረ፣ ክምሰል ፍገሪት ናይ እሊ ወድዉ ለህለው ጅህድ ካፊ ሐሊብ እብ ዐውል ሙናስብ ለሀይቦ ክምሰል ህለው ወደሐ። አንፋር መሕበር ዲብ ደንጎበ እግላ ወድዉ ለህለው ጅህድ ገጽ ቀደም ለጌልል፣ ዲብ አቁርደት ዱሊት ለህሌት መአሰሰት ከዘኖት ሐሊብ እግል ትሽፈግ ትፋነው። ዲብ አቅሊም ግብለት በሐር ቀያሕ፣ ዲብ ሰነት 2018 መሻረከት ሽባን ዲብ ወጠንያይ በራምጅ ለልትሐመድ ክምሰል ዐላ ትሸርሐ። ዲብለ ሰርገለ ወራታት እግል ጌመሞት ለገብአ እጅትማዕ ፈዛዐት ሽባን ዲብ ሲያሰት መሕበራት፣ ክምሰልሁመ ዲብ ናይ ዓዳት ወመትነዛም ቅደይ እግል ወቀሎት ለገብአ ጸገም ፍገሪቱ እብ ሸክል ተቅሪር ቀርብ ዲብ ሀላ፣ እግል ዝያደት ወቀይ ዲብ ኩሉ አፍረዐት መትነዛም እብ ድግማን ክምሰል ገብአ፣ ሽባን ህዬ እብ ምዩሎም ዲብ ነዋዲ ክምሰል ትከምከመው ትወደሐ። መስኡል መሕበር ሸባባት ወደረሰ ኤረትርያ አቅሊም ግብለት በሐር ቀያሕ ሻብ ዑስማን ዐብዱልቃድር ዲበ ለሀበዩ ተውዴሕ፣ ድዕፍ እግል ልትሀወን ወፈዳብ ጀዋንብ እግል ልትሐፈዝ፣ መቅርሕ ናይ ኩሎም ጀሃት ዲብ መስአለት ሽባን ምህም ክምሰልቱ አፍሀመ። ሓክም እቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲበ ለቀደመያ ከሊመት፣ ነአተ እተ ለህሌነ መርሐለት መሻረከት ሽባን ዝያደት ለገብአ ልግበእ ወክድ እግል ሊዚድ ክምሰል ወጅብ እንደ ሸርሐ፣ እዳረት እቅሊም ዲብ አደቀቦት ናይ እሊ ምኑ ለልጠለብ እግል ሊደ ክምሰልቱ አከደ። ዲብ አክባር ካርጅ እግል ንትዐዴ ቱ። ጄሽ ኒጀር እት ድዋራት መራት ቻድ እበ ለወደዩ ዐመልያት ርሓብ ዝያድ 290 አንፋር መርዕበ ሐሽም ቦኮ ሐራም ክምሰል ቀትለ አትአመረ። እበ ዐመልየት ብዝሓም ምን ሐሽም ቦኮ ሐራም ክምሰል ጀርሐው ለሐበራ ጄሽ ኒጀር፣ ብዙሕ ክቡድ ወቀሊል አስልሐት ክምሰል ትሰለባመ ትሸርሐ። እለ ዐመልየት ዐስከርየት አተላላይ ናይለ ድወል ምውዳቅ ጸሓይ አፍሪቅያ ድድለ መርዕባይት ቅወት ቦኮ ሐራም ወዱ ለህለው ናይ ሕበር ፊራሮ ክምሰልቱ እሙር ሀላ። ምን ሰነት 2015 እት ቅብለት እንክር ድወለት ናይጄርያ ወብዕድ ድዋራት ናይለ መንጠቀት ለልትሐረክ እርሃብያይ ሐሽም ቦኮ ሐራም፣ እት ሄለል ሰነት 2019 ቅብላት ጄሽ ናይጄርያ ድቁብ ዐመልያት ክምሰል ለሀርስ ዲብ ለሐዝር ጻንሕ ቱ። እሊ እብ ኒጀር ለገብአ ዐመልያት ህጁም ህዬኒ፣ ለሕሱብ ዐለ ስታቲባት ቦኮ ሐራም እግል አፍሸሎት ክምሰልቱ፣ ቅያደት ጄሽ ናይለ ደውለት ሕቡራም ህለው። እሊ እርሃብያይ ሐሽም እበ ወድዩ ለጸንሐ ትሉሉይ ህጁማት ወለእግሉ እግል ደውሸሾት እበ ገብአ ሐርብ፣ እት ቀበት አርበዕ ሰነት ዝያድ 30,000 አዳም ልትቀተሎ ዲብ ህለው፣ ዝያድ 2 ሚልዮን ለገብኦ ሄኒ ምን መሳክቦም ክምሰል ትሸዕተረው ተቃሪር ለሐብሮ። ዐስከርያይት ሒለታ እግል ተአደቅብ ትከድም ለህሌት ሩስያ፣ እትለ ሰነት ጎና 200 ሐዲስ ወዘበናይ ሚሳይላት እግል ጀርቤ እዱሊት ክምሰል ህሌት ሐበረት። ለስታት አተላላይ ናይላ አስልሐት እብ ጅንስ ወብዝሐ እግል አብዝሖት ገብእ ለህለ ጀህድ ክምሰልቱ፣ ውዛረት ድፋዕ ናይላ ደውለት እት ዮም 2 ጀንዋሪ አትአመረት። እሊ ሐዲስ አጽዋር ቴክኖሎጂ አስክ 500 ኪሎ ሜትር ሪም ዲቡ ለሀለ አህዳፍ እግል ልዝበጥ ለቀድር ዲብ ገብእ፣ አክል ሕድ ሀደፉ እንደ ፈረገ እግል ለአትክር ለትወቀለት በቃዐት ክምሰል ቡ ለውዛረት እብ ተውሳክ እት እምርት ህሌት። ፈርሀት ምን ሕልፍ ኔቶ ክምሰልባ ለትሸረሕ ሩስያ፣ ቀደም እላመ ዝያድ ሸፋገት ክርን እግል ልትፌተት ለቀድር ሚሳይላት ክምሰል ጀረበት ተቃሪር ለሐብሮ። እሊ፣ ሩስያ ተርእዩ ለህሌት ተጠውር ስላሕ እግል ሕልፍ ኔቶ ለለአሰክቡ ክምሰል ኢኮን ለለሐብሮ መሐልሊን ዐስከርየት፣ ክእነ መትላማድ ወተጃርብ ስላሕ ጥዉር ክምሰል ወዴ ጌሞ። ሩስያ ወኔቶ እብ ቀድየት ዩክሬን፣ ሱርያ ወብዕድ ጂኦሲያሲያይ ጋራት እት ፈንጨጋር ክምሰል ህለው ተቃሪር መሐልሊን ሲያሰት ናይለ መንጠቀት ለአክዶ። ዲብ ፋይሕ ድዋራት ፊሊፒንስ ክሉቅ እበ ሀላ ደረር ወሓይዝ ወሀራአት አርድ ናይለ ሞተው አንፋር ብዝሐ ዲብ ዝያድ 90 ክምሰል ትወቀለ ተቃሪር ለሐብሮ። እበ ልሳዕ ልተላለ ለሀላ ብቆት ጠቢዐት አምኣት አብያት ሰከን ሰበት ደመረ፣ ዐስሮታት አላፍ ምን ዳሮም ወማሎም ክምሰል ትሸዕተረው ለተቃሪር እብ ተውሳክ ለሐብሮ። ሰብ መቅደረት ሜቲሮሎጂ ለብቆት እትለ ሳምን እላመ እግል ትተላለ ክምሰል ትቀድር እንደ ሐበረው፣ ለጀረ አው ለጀረ ክሳር እግል ቲዚድ ክምሰል ቀድር ሕቡራም ህለው። ዲብ ፊሊፒንስ ናይ ሰነት ጌማም 10 አምዋጅ ሰረፋሪፍ ክምሰል ሳድፍ ለሐበረው ተቃሪር፣ እብ ሰበቡ ዲብ አዳም ወሙምተለካት ከሳር ክምሰል ጀረ ለአሽሮ። ናይለ ሰዓት ለአክባር ዲብለ ታምም ሀላ።